ଘରେ ରହି ରହି ଅମସା ଲାଗି ଯାଉଛେ ତ ଆମେ ମା ଝିଅ ଏବେ ଯାଉଛୁ। କାହିଁ ବେଟା ଯାଉଛୁ, ଟିକେ କହିଦେ। ମାମୁଁ ଘରକୁ। ମାମୁଁ ଘର ଯାଉଛୁ ନା? ତାର ମାମୁଁ ଘର କେତେ ଦୂର ଅଛି ଆମର ଘରରୁ? 5 ମିଟର ତ ଅଛି। 5 ମିଟର କି 5 ମିନିଟରେ ପହଞ୍ଚି ଯିବୁ? 5 ମିନିଟ ବି ନାଇଁ ଲାଗେ। 5 ମିନିଟ ବି ନାଇଁ ଲାଗେ, 1 ମିନିଟ, 1 ମିନିଟରେ ପହଞ୍ଚି ଯିବୁ। ସବୁଦିନ ଯାଉ କି ତାର ମାମୁଁ ଘର? ସବୁଦିନ ନାଇଁ ଯାଏ, ଏକ ହପ୍ତା, ଏକ ହପ୍ତା ଯାଏ। ଏକ ହପ୍ତାରେ ଥରେ ଯାଉ? ନାଇଁ, ନାଇଁ, ଏକ ହପ୍ତାରେ ଥରେ ନାଇଁ ଯାଏ। ଆଜି ଯିବି, ହେଲେ କାଲି ନାଇଁ ଯିବି, ଆଉ ପରଦିନ ଯିବି। ହେମିତି ମାନେ ଦିନେ ଛାଡ଼ିକି ଦିନେ ଯାଉ? ଠକରି। ସତରେ, ହେଲେ କାଲି ବି ଯିବି ହେଲେ। ମୋର୍ ଝିଅକେ ଆମର୍ ଘରେ ରହେବାର ମନ୍ ନି କରେ, ଖାଲି ତାର୍ ମାମୁଁ ଘର୍ ଯିବାର ବହୁତ ଇଚ୍ଛା ତାର୍। କାହିଁକି ସବୁବେଲେ ସେ ଏଇଠି ମୋ କହେସି କାଏଁ କି ମୁଇଁ ମୋର୍ ମାମୁଁ ଘରକେ ଯିବି, ମୋର୍ ନାନା ଘରକେ ଯିବି। ସେ ଘରେ ଜମା ନି ରହେ। ଆମର୍ ଘରେ ସ୍କୁଲରୁ ଆସ୍ଲା ପରେ ସିଧା ତାର୍ ମାମୁଁ ଘରକେ। ଟିଉସନ୍ ଯିବାର ବାହାନାରେ ସେ ଅଧା ଘଣ୍ଟା ଆଗରୁ ଘରୁ ବାହାରବ, ଆଉ ସେ କାହିଁ ଯିବ? ତାର୍ ନାନା ଘରକେ ବୁଲବାର୍ ଆଉ ଲାଗି। କାହିଁକି ମୁଁ ଯାଉଛି କହିବି? ମୋ ଏଇଠି ମୋ ଭାଇ ଅଛି ଖେଳିବାକୁ ଲାଗି, ଛୋଟ ଛୋଟ ଭାଇ ଅଛି, କାହିଁ ଖେଳିବି କହି। ଏବେ ଆମେ ରେଡି ହେଇଗଲୁ, ତେବେ ବାହାରୁଛୁ। ଚାଲ ବେଟା, ଯିମା। ଏବେ ଆମେ ଦୁଆ ଲଗାଉଛୁ ଆଉ ଯାଉଛୁ ମାମୁଁ ଘରକୁ। ବହୁତ ଥଣ୍ଡା ଲାଗୁଛେ ନା? ହଁ। ତ ସ୍ୱେଟର ପିନ୍ଧିଛୁ? ହଁ। ଚାଲ। ଚାଲ। ଶୀଘ୍ର ଆସମା ନା? ହଁ। କିଏ କିଏ ହାତୀ ଆସନ୍ତି କହି। ଆଉ ଖେଲବାର ଲାଗଲୁ, ଚାଲ, ଲେଟ୍ ହଉଛି। ଶୀଘ୍ର କର। ଉଠା, ଚାର୍ଜର ଧର। ଚାଲ। ଏଖେନ୍ ରାସ୍ତାରେ ଅଛୁ ଆମେ ଦୁଇ ଜଣ, ଆଉ ଚାଲି ଚାଲି କରି ଯାଉଛୁ। ଏ ବେଟା, କହ ତ ଆଜି ସ୍କୁଲରେ କାଁ ହେଲା? ଆଜି ଆମ ଫଟୋ ଫଟୋ ଉଠେଇଲେ? ହଁ। ଗ୍ରୁପ ଫଟୋ ନା ଏମିତି ସିଙ୍ଗଲରେ? Group photo. ଆଚ୍ଛା, ଫଟୋ ଦେମେ ତୋତେ। ଏକ୍ଜାମ ହେବ ନା କେବେ, ଦେମେ ପେପର ତ ହେଇ ଟାଇମରେ। ଏକ୍ଜାମ ପରେ? ହଁ। ଏକ୍ଜାମ। ଫ୍ରି ଫ୍ରି ଦେବେ ନା ପଇସାରେ? ଫ୍ରି ଫ୍ରି ସେ ଫଟୋଟାକେ ଦେବେ ନା ପଇସା ନେବେ? Free, free. Free free? Free free ଦେବେ। ଏ ଛୁଟକୁ ଛୁଆ ଦେଖ। ଆମ ଟିଉସନରେ ପଢ଼େ। ତୁମ ଟିଉସନରେ ପଢ଼େ? ଛୁଟୁ। ତାର ନାମ କାଏ କହ ତ? ଛୁଟୁ। ସେ ଗୋଟେ ଛୁଆଟା ପାର ହେଲା ତ, ଏଟା ମୋର୍ ଝିଅର ସାଙ୍ଗ ହେ, ତାର ନାମ ଛୁଟୁ ହେ। ତ ତାକେ ଦେଖି ପାଇଲା ଛୁଆ। ତୋର ଦାଦା ଖେଲୁଛି ନା? ହଁ, ଏଇଠି ଫୁଟବଲ ଖେଲୁଛି। ଫୁଟବଲ ଖେଲୁଛି। ସେ ଟିଉସନ ବି ନାଇଁ ଗଲା ଆଜି। ଆଜି ଛୁଟି ଅଛି। ତୁଇ ବି ନାଇଁ ଗଲୁ ବେଟେ, ସିଏ ବି ନାଇଁ ଗଲା। ମାନେ କି ଆଜି ଛୁଟି ଅଛି, ଦିନ ଗଲା ମୁଁ କାଇଁ ଯିବି କହି। କାହିଁ ଯିବ ସେ? କାଇଁ ଜାଣେ, କହୁଛି ରାତି ହେଇଯିବ କହିବେ ସେ। ରାତି ହେଇଯିବ। କାହିଁ ଯିବ ବୁଲବାର ଲାଗି? ନା, ହେଲେ କିଛି ତାକେ କରିଛନ୍ତି। ଦାଦା ଦେଖ। ଏଇଟା ଦାଦା। ଏ ମା, ଏ ମା, ଦେଖ କେତେ ଛେଳି ଗୋ ଦେଖ। ଆମର୍ ଗାଁରେ ବହୁତ ଛେଳି ଅଛନ୍ ନା? ଅଧା ଗା ସେଆଡ଼େ ଯାଉଛନ୍, ଆର୍ ଅଧା ଏପଟେ ଆସବେ। ଦେଖ, ଦେଖ। ଏ ପାଖ ନାଇଁ ଯିବୁ, ପାଖରେ ନାଇଁ ଯା। ଇସ୍। आज ट्यूशन छुट्टी है? हाँ, चलो घर चलो। हाँ, चलो। ओम कहाँ गया? मामी? ये है मेरा भैया। बड़ा भैया। सेवन क्लास का। छोटा भैया घर पे है ना? हाँ। और एक छुटकू भैया। भैया नहीं, बाबू है, छुट्टू बाबू है। उधर घर में है। ଏବେ ମୁଁ ମାମୁଁ ଘରକୁ ପହଞ୍ଚି ଗଲି। ପହଞ୍ଚି ଗଲୁ। କାହିଁ ତୋର ମାମୁଁ ଘରଟା ଦେଖା ଆମକେ। ହେଇଟା ଆଗ, ହେଇଟା ଆଗଟେ। ଆଗ। ବାବୁ ଯାଉଛି ଆଗେ ଆଗେ ନା? ହଁ, ତୁଇ ବି ଚାଲ। ସେ ଛୋଟ ଛେଳିକୁ ଦେଖ, ଛୋଟ ଛେଳି। ଛୋଟ ଛେଳି। ଏନେ ଭାଙ୍ଗି ଯିବ ସେଟା। ଛାଡ଼ି ଦେ, ଛାଡ଼ି। ଛୋଟ। ଆରେ ଏ ଦେ, ଏ ବାବୁ। ବାବୁ। ଭାଗ ଲଗ ଲାଇନ୍। ଦେଖ। ଏ କହିବୁ, ଏ ଦେ ମୋର ଛୋଟ ମେମେ। ବେଟା, କାହାର ମେମେ କା ବେଟା? ମୋର ମେମେ। ତୋର ମେମେ। ଏ ଦେ ଛୋଟ ଛୋଟ ମେମେ। ଆଉ ତୋର ଦାଦି କାହିଁ ଗଲା ବାବା? ଦାଦି କାହିଁ, ଦାଦି? ଛେଲି ଚଲେଇ। ଛେଲି ଚଲେଇ ଯାଇଛି ଦାଦି। ମାମୁଁ। ହେଁ? ମାମୁଁ। କାହିଁ ବାପରେ ତୋର ଛେଳି ଗା? ଛେଳି ଗା ଦେଖା ବାବା ଉଠେଇକି ନା। ଛି। ପାପୁ କରବୁ ଛେଳି ଗାକେ। ଏଖେନ୍ ପାପୁ ନାଇଁ କର। ଏଇ ଛେଳିର କାଁ ନା ବାବୁ, ବତାଇ ତ। ବତା। ଚିଙ୍କି ମିଙ୍କି। ଚିଙ୍କି ମିଙ୍କି? କାଁ ନାମ ଦିଆ ହେଇଛେ ଛେଳିଗାର? ଚିଙ୍କି ମିଙ୍କି କ। କ, କାଁ ନାମ ହେ ରେ? ଚିଙ୍କି ମିଙ୍କି। ଏ ବାବା, ଚିଙ୍କି ମିଙ୍କି। କିଏ ଚିଙ୍କି ଆର୍ କିଏ ମିଙ୍କି? ଏଇଟା ଚିଙ୍କି। ହଁ। ଏଇଟା ମିଙ୍କି। ମିଙ୍କିକେ ପାଖରେ ଆଣ। ମିଙ୍କି, ମିଙ୍କି ଏଦେ, ମିଙ୍କି ଏଦେ, ଏଟା ମଝିଆଟା। ଯା। ଏ, ତିନ୍ ବାନ୍ଦର କାଁ କରୁଛ ରେ? ପଇସା ଛୋଟ ଛୋଟଟା ଥିଲା ନାଇଁ କି? ଏତେ ଛୋଟ ଛୋଟଟା। ହଁ। ଏଟା ଗିନୁଛୁ। କେତେ ଟଙ୍କା ହେଲା? ଏଠି कितना? ये 20,000। 300, ଚୁପଚାପ ରେ, ଚୁପଚାପ। बोल दे। ଏତେ ପଇସା? ବ୍ୟାଙ୍କ ଯିବ ଆଉ ଦେଇ ଡିପୋଜିଟ୍ କରିଦେବ, ହେଲା? ହଁ। ହେଁ? ହଁ। ଠିକ୍। କାଇଁ, କେତେ ଅଛି ତୋର ପଇସା? କେତେ ଟଙ୍କା ହେଇତା ବାବୁ? 10 ଟଙ୍କା। ହେଁ? 10 ଟଙ୍କା? ଆରେ, ଏମିତି ନାଇଁ କର, ସେ କାନ୍ଦବ। ତୋର ମେକଅପ୍ କରନା ବେ। ହଁ, ସେ ଝିଅ ଛୁଆଟା ତ, ତାକେ ମେକଅପ୍ କରବୁ ନାଇଁ? ଦେଖ। କେମିତି ଦେଖାଯାଉଛି ବାନ୍ଦର ଛୁଆ?